དང་ཆོས་འཁོར་བའི་རྒྱ་མཚོ་འཇའ་ཚོན་རང་བྱུང་གལ་གལ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་དབྱིངས་དེར་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ་ཡང་གསོལ་བ་འདེབས་སོ། བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་པ་སེལ་བར་བྱིན་གྱིས་རློབས། འཁྲུལ་པ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ། རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ང་ཐུགས་ཏེ་དམ་པའི་ཆོས་ལ་ཐོས་བསམ་མཛད་མཁན་ནི་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། མདང་ནེ་ཙོགས་ལ་མཉམ་མེད་སྒམ་པོ་པའི་གསུང་ང་མཛད་མཁན་ནི་དམ་ཆོས་ཡིད་བཞིན་ནོར་བུ་ཐར་པ་རིན་པོ་ཆེའི་རྒྱན་ཞུ་མཁན་ནི་ནང་ང་དག་ས་ང་དང་སྨོན་པ་སེམས་བསྐྱེད་དེ་བསླབ་བྱ། དེ་ནང་ནས་ང་དང་མདང་སེམས་ཅན་བསླུ་མེད་བཏང་བ་དང་། དེ་ནས་གཉིས་པ་བོ་ང་དང་སེམས་དེའི་ཕན་ཡོན་དྲན་བྱེད་དང་། གསུམ་པ་བོ་ཚོགས་གཉིས་བསགས་པར་བྱ་བ་དང་། བཞི་པ་ཡང་ཡང་བྱང་སེམས་སྦྱང་བ་དང་། ལྔ་པ་དཀར་ནག་ཆོས་བརྒྱད་བླང་དོར་ཏེ་གསུངས་ཏེ། ལྔ་པོ་སྨོན་པའི་བསླབ་བྱར་འདུ་གསུངས་ས་དང་སྨོན་པ་སེམས་བསྐྱེད་དེ་བསླབ་བྱ་ལྔ་ཡོད་མཁན་ནི་ནང་ནས་མདང་ང་དང་སེམས་ཅན་བསླུ་མེད་བཏང་བ་དང་སེམས་དེའི་ཕན་ཡོན་དྲན་བྱེད་དང་གསུངས་ས་དང་དོན་དག་གཉིས་སི་སྐོར་པོ་མདང་ང་དང་མང་ཉུང་ཅིག་ཞུས་ཏེ་ནོག་ལེ། ད་དེ་རིང་ང་དང་གསུམ་པ་བོ་མང་ཉུང་ཅིག་ཞུ་ན། གསུམ་པ་བོའི་ནང་ཚོགས་གཉིས་བསགས་པར་བྱ་བ་དང་གསུང་མཁན་པོ་ཡིན་ནོག། ད་དོན་དག་པོ་ཁྱེར་ཏེ་ན་ཚོགས་གཉིས་བསགས་ཅེས་སི་སྐོར་པོ་གསུངས་ཀྱག། གསུངས་པ་སང་ད་དེ་ནི་ག་ཟུག་ང་དང་ཚོགས་གཉིས་བསགས་མཁན་པོའི་བྱས་ཏེ་ཅི་འགྱུར་རེད་ཀྱག་ཞུ་ན། བྱང་ཆུབ་ཀྱི་སེམས་རིན་པོ་ཆེ་བོ་ཁྱེར་ཏེ་ན་སྟོབས་མ་ནེ་ཤུགས་ཆེན་མོ་ཆ་བཅུག་ཤེས་ཆ་ནེ་ཐབས་ལ་འགྱུར་ར་ནོག་གསུངས་ཀྱག། གལ་ཏེ་ང་དང་སུ་ཞིག་ག་བྱང་ཆུབ་པའི་སེམས་པོ་སྟོབས་ཆེན་མོ་ཤུགས་ཆེན་མོ་ཀ་བོ་ང་དང་བྱང་ཆུབ་པའི་སེམས་ལ་ནུས་པ་ཐོབ་སྟེ་བྱང་ཆུབ་པའི་སེམས་ལ་གོམས་འདྲིས་པོ་ཁྱེར་ཏེ་ན་ང་དང་སུ་ཞིག་གི་སང་དགག་སྐྱེལ་བཏང་ང་མི་ཉན་ཅེས་སི་དེ་བོ་ལ་དབང་བསྒྱུར་བཅོ་ཐུབ་ཅེས་ཅན་ཅིག་འོ་ཟེར་ན། ད་ན་བསོད་ནམས་ཀྱི་ཚོགས་དང་ཡེ་ཤེས་ཀྱི་ཚོགས་ང་དང་རྒྱ་ཆེན་མོ་བསགས་དགོས་ཤེས་ཅན་ཡོད་དེ་ནོག་གསུངས་ཀྱག། གསུངས་པ་སང་ད་དེ་རིང་ང་དང་བྱང་ཆུབ་པའི་སེམས་སྟོབས་ཤུགས་ཆེན་མོ་ཆ་ཅེས་སི་ཐབས་ལ་ཚོགས་གཉིས་བསགས་ཅེས་པའི་སྐོར་པོ་ཡིན་ནོག། གསུམ་པ་ཚོགས་གཉིས་བསགས་པར་བྱ་བ་ལ་བསླབ་པ་ཞེས་བྱ་བ་ལ། ད་ང་དང་ཚོགས་གཉིས་བསགས་ཅེས་སི་ཉམས་ལེན་པའི་སྐོར་ལ་ཆ་ན་ཀ་ཏོ། བྱང་ཆུབ་ཀྱི་སེམས་ཀྱི་སྟོབས་བསྐྱེད་པའི་ཐབས་དེ་བཤད་ན། འོ་དེ་བོ་ཁྱེར་ཏེ་ན་བྱང་ཆུབ་ཀྱི་སེམས་རིན་པོ་ཆེ་ང་དང་སྟོབས་ཤུགས་ཆེན་མོ་ཆ་བཅུག་ཅེས་ཅན་ནི་ཐབས་པོ་འགྱུར་ཡོད་དེ་ནོག། དེ་བོ་ང་དང་བཤད་ན་ཀ་ཏོ། དེ་ནས་བྱང་ཆུབ་ལམ་སྒྲོན་ལས་ཀྱང་ཀ་བོ་གསུང་བ་མཛད་དེ་ཡོད་དེ་ནོག་ཞུ་ན། བསོད་ནམས་ཡེ་ཤེས་རང་བཞིན་གྱིས། ཚོགས་ནི་ཡོངས་སུ་རྫོགས་པའི་རྒྱུ། ཞེས་པ་ལ་སོགས་པ་གསུངས་ཏེ། ད་ང་དང་ཚོགས་གཉིས་གསུངས་ན་མཉམ་པོ་གོ་མ་བསོད་ནམས་ཞུ་མཁན་པོ་ལ་དམིགས་བཅས་བསོད་ནམས་ཀྱི་ཚོགས་ཞུ་ནོག། ཡིན། དེ་ནས་ང་དང་ཡེ་ཤེས་རང་བཞིན་གྱི་ཚོགས་ཞུ་ན་མཉམ་པོ་དམིགས་མེད་ཡེ་ཤེས་ཀྱི་ཚོགས་ཞུ་ནོག། ད་དེ་གཉིས་ཀ་བོ་ཡོངས་སུ་རྫོགས་པའི་རྒྱུ། ད་ང་དང་ཚོགས་གཉིས་ཀ་མ་ནེ་ང་དང་རྒྱལ་ལ་ཅིག་བཅོས་ཏེ་ཆ་ཚང་ཞིག་རྒྱལ་ལ་བཅོས་ཏེ་བསགས་ཚར་མཁན་ནི་ནུས་པ་ལ་བརྟེན་ནས་བྱང་ཆུབ་ཀྱི་སེམས་རིན་པོ་ཆེ་ཟེར་མཁན་པོ་མ་ནེ་ཤུགས་ཆེན་མོ་ནང་ནེ་ཆེན་མོ་བྱང་ཆུབ་ཀྱི་སེམས་ལ་དབང་ཐོབ་ཅེས་ཅན་པོ་དེ་བོའི་ཁ་ནེ་ང་དང་ཡོང་ཐུབ་ཡོད་ཀྱག། འོ་དེ་ཙོགས་སུ་དེ་ནི་ང་དང་མ་མང་པོ་ཞིག་གསུང་བ་མཛད་དེ་ཀྱག་ཞུ་ཀྱག་ཞེས་པ་ལ་སོགས་པ་གསུངས་ཏེ། ད་དེ་ཡང་བསོད་ནམས་ཀྱི་ཚོགས་ནི་ ཆོས་བཅུ་དང་གསུངས་ཟེར་ཏེ་འདུག་པ། ད་བསོད་ནམས་ཀྱི་ཚོགས་ཞུ་མཁན་པས་ན་ཅི་ཅི་ཆ་ཀྱག་ཞུ་ན། དེ་ནས་ང་ཏང་ཡི་གེ་འབྲི་ཅེས། ཡ་དེ་ནས་ང་ཏང་ད་ཆོས་དང་འབྲེལ་ཡོད་མཁན་ཡི་གེ་འབྲི་ཅེས། དཔེར་ན་ང་ཏང་དག་ས་ཕྱག་དཔེ་འོ་ན་ནི་ཡི་གེ་འབྲི་བའམ་ཀློག་པའམ་ཀུན་ཆུབ་པར་བྱ་བ་ལ་སོགས་པ་དེ་ཚང་མ་ཀ་བོ་ང་ཏང་བསོད་ནམས་ཀྱི་ཚོགས་ནང་འགྱུར་རེ་ཀྱག། དེ་ནས་དེ་ན་ཚོ་ང་ཏང་ཕྱག་ཕུལ་ཅེས་མཆོད་པ་ཕུལ་ཅེས། འོ་ད་ང་ཏང་སྤྱི་ཡོངས་ནས་ང་ཏང་ཤེས་རབ་པའི་རྩིས་མ་ཟིན་མཁན་ནི་དགེ་བ་ཙམ་ཞིག་ཡོད་ནའང་ཀ་བོ་ང་ཏང་སྦྱིན་པ་བཏང་ཅེས། ཆོས་ཉན་ན་མཛད་ཅེས། ཆོས་ཀློག་ཅེས། འོ་ལག་ལེན་ཁ་ཁྱོང་ཅེས་ཀ་བོ་ང་ཏང་ཤེས་རབ་དང་མ་འབྲེལ་མཁན་ནི་དམིགས་པ་མེད་པའི་ཤེས་རབ་དང་མ་འབྲེལ་མཁན་ནི་ཉམས་ལེན་དགེ་བ་ག་ཟུག་ཞིག་ནང་དེ་ནི་བསོད་ནམས་ཀྱི་ཚོགས་པ་འགྱུར་རེ་ཀྱག། དེ་ན་ཆོས་འཆད་ཅེས་ཁ་ཏོན་བྱེད་ཅེས་ད་དེ་ཚང་མ་དམིགས་མེད་ཡེ་ཤེས་དང་མ་འབྲེལ་མཁན་ནི་དགེ་བ་གསུངས་ཀྱག་ཧ། འོ་དེ་ཙོགས་ཁོ་ནི་ང་ཏང་དོན་པོ་ལ་བསམ་བློ་བཏང་ཅེས་ཚང་མ་ཁྱེར་ཏེ་ན་ད་ཀ་བོ་དམིགས་བྱ་བསོད་ནམས་ཀྱི་ཚོགས་ནང་ཡོད་མཁན་ནི་ཆོས་བཅུ་ཡིན་ཀྱག། ད་དེ་བོ་དབུ་མཐའ་ན་ཡི་གེ་འབྲི་མཆོད་སྦྱིན་པ་དང་། ཉན་དང་ཀློག་དང་ལེན་པ་དང་། འཆད་དང་ཁ་ཏོན་བྱེད་པ་དང་། དོན་སེམས་པ་དང་བསྒོམ་པའོ་གསུངས་པ་མཛད་དེ། ད་དེ་ཙོགས་ང་ཏང་དོན་དག་བཅུའི་ནང་ཡོད་མཁན་པོ་ད་དམིགས་མེད་ཤེས་རབ་པའི་རྩིས་མ་ཟིན་པ་ཞུ་ནོག། ད་དོན་དག་པོ་ཁྱེར་ཏེ་ན་དམིགས་མེད་ཤེས་རབ་པའི་ཀ་བོ་ཤུགས་པོ་དེ་ནང་འདྲེས་ཏེ་མེད་མཁན། ཡ་མེད་ན་དམིགས་མེད་ཤེས་རབ་ནང་འབྲེལ་ཤུགས་ཆེན་མོ་མ་གྱུར་མཁན་ནི་དགེ་བ་བོ་དམིགས་བྱ་བསོད་ནམས་ཀྱི་དགེ་བ་ཡིན་ནོག་གསུངས་ཀྱག། ད་དེ་ན་གཙོ་བོ་དེ་ནི་ང་ཏང་བསྡུ་བའི་དངོས་པོ་བཞི་ལ་སོགས་པ་ཟེར་ཏེ་གསུངས་པ་མཛད་དེ་འདུག་པ། ད་བསྡུ་བའི་དངོས་པོ་བཞི་ཞུ་མཁན་པོ་ལ་ལས་སླ་མོ་བཅོས་ཏེ་ཞུ་ན་དེ་ནི་ང་ཏང་ད་དག་ས་མཁོ་བར་སྦྱིན་པ། སྙན་པར་སྨྲ་བ། དོན་ལྟར་སྤྱོད་པ། དོན་དང་ལྡན་པ་ཟེར་ཏེ་གསུངས་ནོག། གསུངས་པ་ས་ནས་ད་ང་ཏང་མགོ་མ་སངས་རྒྱས་ཤཱཀྱ་ཐུབ་པའི་དེ་ཉམས་ལེན་ནི་ནང་ནས་ཡང་ཁག་ཆེ་ཤོས་ཅིག་ཅིག་པོ་བསྡུ་བའི་དངོས་པོ་བཞིའི་ཉམས་ལེན་པོ་ཡིན་ཟེར་ཏེ་གསུངས་པ་མཛད་དེ་འདུག་པ། གསུངས་པ་ས་ནས་དོན་དག་པོ་ང་ཏང་མཁོ་བར་སྦྱིན་པ་ཞུ་ན་མི་ཞིག་ག་སྦྱིན་པ་བཏང་ཅེས་ཅན་ཅིག་ཡིན་ན་ཡང་ཨ་འོས་པ་འོ་ཤེས་ཅན་ཅིག་ང་ཏང་སྦྱིན་པ་བཏང་དགོས་ས་ནོག་གསུངས་ནོག། ད་སྦྱིན་པ་བཏང་ཅེས་སི་རིགས་ལ་འོ་ཤེས་ཅན་ཟེར་ན་མཉམ་པོ་ཡང་དེ་ན་བསམ་བློ་མང་པོ་བཏང་ཅེས་དང་ཀ་བོ་ང་ཏང་མི་ཞིག་གི་དགྲ་སོད་ཅེས་ཅན་ཅིག་གི་ཕི་ཡ་གྲི་དགོས་ཤེས་ཡོད་དེ་ནོག། མདའ་དགོས་ཤེས་ཡོད་དེ་ནོག། མདུང་དགོས་ཤེས་ཡོད་དེ་ནོག། མཚོན་ཆའི་རིགས་མང་པོ་ཞིག་དགོས་ཤེས་ཡོད་དེ་ནོག། འོ་ད་དེ་ཚང་མ་དེ་ང་ཏང་དེ་ཚོ་བོ་སྦྱིན་པའི་གྲལ་ལ་ཆ་ཐུབ་ཅེས་ལ་ཁག་པོ་ཡིན་ཀྱག། ཅི་ཡ་ཞུ་ན་དེ་བས་བྱས་ཏེ་གནོད་སྐྱེལ་ཤུགས་ཆེན་མོ། དེ་བས་བྱས་ཏེ་སྡིག་པ་ཤུགས་ཆེན་མོ། དེ་བས་བྱས་ཏེ་ང་ཏང་ཉེས་པ་མང་པོ་བསགས་པ་ས་ན་དེ་ཀུན་སྦྱིན་པའི་གྲལ་ལ་ངོ་མ་ཁོ་རང་འགྱུར་ཐུབ་ཅེས་ལ་ཁག་པོ་ཡིན་ཀྱག། ད་གསུངས་པ་ས་ནས་ང་ཏང་སྦྱིན་པ་སྦྱིན་ཅེས་ཅན་ནི་དངོས་པོ་བོ་ལ་སྦྱིན་པ་སྦྱིན་ཅེས་ཅན་ནི་ཅ་ལག་པའི་རིགས་པོ་ལ་དེ་ང་ཏང་ཨ་འོས་པ་འོས་སྡོམ་ཡོད་མཁན་ནི་རིགས་པའི་ནང་ནས་ཡང་འོ་ད་དེ་ནི་ང་ཏང་གྲི་དང་འོ་མཚོན་ཆ་ནང་དུག་ལ་སོགས་པ་དེ་ནི་དེ་ཚོ་ཀུན་ང་ཏང་སྦྱིན་པ་བཏང་ཅེས་ཅན་འགྱུར་ར་མེད་ཀྱག། སྦྱིན་པ་ཡིན་ནའང་ད་ཕན་ཐོགས་ཤེས་ཅན་ནི་རིགས་ཀ་བོ་དེ་ནི་ང་ཏང་ཨ་འོས་སུ་སེམས་ཅན་ནི་རེ་བ་ཡོད་མཁན་ནང་བཞིན་ནི་ཁོའི་དཀའ་ངལ་སེལ་ཐུབ་བེད། ཁོའི་སྡུག་བསྔལ་མེད་མཁན་བཅོ་ཐུབ་བེད། ཁོའི་སེམས་ཚེར་ཚང་མ་མེད་མཁན་བཅོ་ཐུབ་བེད། ཁོའི་ཁེ་ཏེ་ན་སེམས་མེད་ན་ནི་ཐད་པོ་ནང་དགའ་མོ་ཆ་ཐུབ་བེད། འོ་དེ་ཙོགས་སུ་ཅ་ལག་གི་རིགས་ང་ཏང་ག་ཟུག་ཞིག་ནང་དེ་ཚང་མ་སྦྱིན་པ་སལ་ལ་མཛད་ཅེས་པོ་ཡིན་ཀྱག། ད་སྦྱིན་པ་སལ་ཅེས་པོ་ལ་སྣ་ཁ་མང་པོ་ཡོང་ང་ནོག། སྦྱིན་པའི་ནང་ནས་ང་ཏང་ཟང་ཟིང་གི་སྦྱིན་པ། མི་འཇིགས་པ་སྐྱབས་ཀྱི་སྦྱིན་པ། ཆོས་ཀྱི་སྦྱིན་པ་གསུངས་མཛད་དེ། འོ་དེ་ནང་ནས་དེ་རིང་ང་ཏང་ད་ཟང་ཟིང་གི་སྦྱིན་པ་ནོར་ཅ་ལག་གི་རིགས་ཚང་མ་ང་ཏང་སྦྱིན་པ་སལ་ལ་མཛད་ཅེས་ཡིན་ནོག། ཡ་དེ་ནས་ང་ཏང་མི་འཇིགས་པ་སྐྱབས་ཀྱི་སྦྱིན་པ་སུ་ཞིག་ང་ཏང་སྲོག་ནང་འཇིགས་སྣང་ཆེན་མོ་གྱུར་ཏེ་ཡོད། འོ་དེ་འོ་ནས་དེ་ནས་སྲོག་ག་འབྲལ་མ་བཅུག་པ། ག་ཟུག་ང་ཏང་སྲོག་སྐྱོབ་ཅེས་ཟེར་ར་ཙོགས། ད་དེ་ནང་ནས་ཡང་རྒྱལ་ཤོས་པོ་ནང་ཚང་མའི་སང་འཇིགས་ཤོས་པོ་ངད་ཆེ་ཤོས་པོ་ཚང་མའི་སང་མ་ཧ་ལས་ཤེས་སི་ང་ཏང་ཕན་ཐོགས་ཅན་པོ་ཆོས་ཀྱི་སྦྱིན་པ་ཡིན་གསུངས་ནོག། གསུངས་པ་སང་ནི་ད་རེས་ང་ཏང་ད་ཆོས་ཀྱི་སྦྱིན་པའི་ནང་ནས་ཡང་དམིགས་མེད་ཡེ་ཤེས་ཀྱི་རྩིས་མ་ཟིན་མཁན། དམིགས་མེད་ཡེ་ཤེས་ན་མཉམ་པོ་མ་འབྲེལ་ཁན་ནི་ཆོས་ཤིག་ཡོང་ཀྱག་པ། འོ་དེ་ཙོགས་དེ་ནི་ང་དང་ཆོས་པོ་སྦྱིན་པ་སལ་ཐུབ་ཁན་ཡོད་ན་དེ་ནི་སྦྱིན་པ་ཚང་མའི་ནང་རྒྱལ་ཤོས་ཡིན་གསུངས་ནོག། ད་དེ་བོ་སྦྱིན་པ་ཚང་མའི་ནང་རྒྱལ་ཤོས་ཡིན་དགོས་ཤེས་ཟེར་ནས་རྒྱུ་མཚན་ངོ་མ་ཅི་ཡིན་ཀྱག་ཞུས་ན། ང་དང་ཆོས་པོ་ཙམ་ཞིག་ཨ་བ་ཧ་གོ་ཐུབ་ཅེས་སི་ཕི་ཡ། ཕན་ཐོགས་ཅེས་སི་ཕི་ཡ། ལ་མོ་བཅོས་ཏེ། ཨ་བོ་སེ་ང་དང་ཉན་ཁན་ནི་མི་ཞིག་ག་བསྟུན་ཏེ་ཆོས་པོ་བདེ་མོ་བཅོས་ཏེ་བཏང་ཐུབ་པ་ཡོད་ན། དེ་ནི་དེ་ཆོས་པོ་བརྒྱུད་དེ་མི་ཞིག་གི་སེམས་མི་ནང་གོ་བ་ཀ་བོ་ཁྱེར་ཏེ་ན་འགྱུར་བ་ཡོང་ཅེས་ཅན། དེ་གཅིག་པོ་མ་ཚད་པའི་མི་ཞིག་གི་མི་ཚེ་ནང་འགྱུར་བ་ཡོང་ཅེས་ཅན། དེ་གཅིག་པོ་མ་ཚད་པའི་མི་ཞིག་གི་དེ་ནི་བློ་རྣམ་དཔྱོད་ནུས་པ་ཤུགས་ཆེན་མོ་ཆ་བཅུག་ཁན། ཤེས་རབ་འཕེལ་བཅུག་ཁན། འོ་དེ་མ་ཚད་པའི་ཚེ་འདི་དང་ཕྱི་མ་གཉིས་ཀའི་དོན་དག་རྒྱ་ཆེན་མོ་ཞིག་འགྲུབ་ཐུབ་ཅེས་སི་ཕི་ཡ། ལམ་ཁ་ཀ་བོ་ང་དང་དམ་པའི་ཆོས་སི་ལམ་ནས་ང་དང་ཐོས་པ་བཅོས་ཏེ་བསམ་པ་བཏང་སྟེ་སྒོམ་པའི་ཉམས་སུ་བླངས་ཏེ་འོ་ད་དེ་ཟུག་གི་ལམ་ཅིག་ཁ་ནས་ཡོང་ཐུབ་པས་ན་ད་དེ་བོ་འོ་ད་མ་ནུས་པ་ཆེན་མོ་ཅན་བྱིན་རླབས་ཆེན་མོ་ཅན་སྟོབས་ཆེན་མོ་ཅན་ཕན་ཐོགས་ཆེན་མོ་ཅན་ཡ་དེ་མ་ཚད་པའི་དེ་ཙོགས་ང་དང་ཆོས་ཀྱི་སྦྱིན་པའི་ལམ་ནས་སེམས་ཅན་གཞན་མ་སྨིན་པ་སྨིན་ཐུབ་པ། སེམས་ཅན་གཞན་དེ་ནི་བསམ་བློ་ཆུང་ངུན་ཡོད་ཁན་ཚང་མ་བསམ་བློ་ཆེན་མོ་ཆ་ཐུབ་ཅེས། ཡ་དེ་མ་ཚད་པའི་སྙིང་ཆུང་ངུན་ཡོད་ཁན་ཚང་མ་སྙིང་ཆེན་མོ་ཆ་ཐུབ་ཅེས། སྙིང་སྟོབས་ཆེན་མོ་སོང་སྟེ་དེ་ནི་ང་དང་སེམས་ཅན་ནི་དོན་རྒྱ་ཆེན་མོ་བཅོ་ཐུབ་ཅེས་སི་ཕི་ཡ་ཁོའི་ནང་ང་ཀ་ཟུག་སེམས་མི་ནང་ནའང་སེམས་ཤུགས་ཡོང་ཅེས། དེ་མ་ཚད་པའི་ཚང་མའི་སང་ཁག་ཆེ་ཤོས་པོ་ཁོའི་རིག་པའི་ནང་ང་མ་ནུས་པ་ཆེན་མོ། བསམ་བློ་ཕྱུག་པོ། དེ་མ་ཚད་པའི་རིག་པའོ་སྟོབས་ཆེན་མོ་ཅན། འོ་དེ་ཟུག་ཞིག་ཡོད་ཁན་པའི་ཆ་སྟེ་དེ་བས་རྒྱུ་དེ་རང་ཡི་ཀ་ཟུག་ང་དང་བཙོག་པོ་ངན་པ་ཅི་ཡིན་བཟང་པོ་རྒྱལ་ལ་ཅི་ཡིན་ཚང་མ་ཁྱད་ཕེས་ཏེ་ལམ་བཟང་པོ་ནང་བདེ་མོ་ནས་ཁ་ནས་ཡོང་ཅེས་ཅན་ཅིག་ནང་བཙོག་པོ་ནང་ངན་པའི་རིགས་ཀྱི་ཁ་ནས་མི་ཆ་ཅེས་སི་ཕི་ཡ། དེ་ནས་ཆ་ན་སྐྱོན་ཡོད་ཁན་ནང་ཨི་ཁ་ནས་ཡོང་ན་ཡོན་ཏན་ཐོབ་ཅེས་ཡོད་ཁན་ནི་ཧ་གོ་སྟེ་ད་དོན་དག་པོ་རྒྱལ་དུས་ཁྱད་ཕེས་ཤ་ཁན་ནི་ཤེས་རབ་དང་ལྡན་ཏེ་ཡོད་ཁན་ནི་འོ་མི་དེ་ཟུག་ཞིག་ནུས་པ་ཅན་ཅིག་གྱུར་པ་སང་ན། དེ་བས་བྱས་ལས་ད་ཆོས་ཀྱི་སྦྱིན་པ་སལ་ལ་མཛད་ཁན་པོ་དེ་ནི་ཚང་མའི་སང་རྒྱལ་ཤོས་ཡིན་ཟེར་ཏེ་གསུང་དགོས་ཤེས་ཤེས་ནི་རྒྱུ་མཚན་དེ་བོ་ལ་ཐུག་སྟེ་ཅི་འདུག་བ། དེ་བོ་མེད་ནས་ཡང་ང་དང་ཆོས་ཀྱི་སྦྱིན་པ་རྒྱལ་ལ་ཡིན་ནོག་ཟེར་ཁན་པའི་བྱས་ཏེ་མི་སྤྱང་པོ་སོང་གྲུང་པོ་སོང་འོ་དེ་ནི་ང་དང་བསམ་བློ་བཏང་བཟོའི་ཁ་ནས་ཁྱེར་ཏེ་ན་མ་འགྱུར་བ་ཆེན་མོ་སླེབས། བསམ་བློ་བཏང་སྟངས་སྣ་མིན་སྣ་ཚོགས་ཤེས། དེ་བས་བྱས་ཏེ་དེ་ནི་འཇིག་རྟེན་མི་ཡང་གནོད་ཅེས་ཅན་ནི་བྱ་བ་ངན་པ་བརྩམས། མ་ཚད་པའི་སྤྱི་ཚོགས་ལ་གནོད་ཅེས་ཅན་ནི་ལས་ངན་བཅོས། མ་ཚད་པའི་རྒྱལ་ཁབ་ལ་གནོད་ཅེས་ཅན་ནི་ཇུས་ངན་འདིང་། དེ་མ་ཚད་པའི་དེ་ན་ང་དང་འཇིག་རྟེན་ནི་ནང་ཞི་བདེ་མི་ཡོང་ཅེས་སི་ཁོའི་ནང་ང་དེ་ཟུག་མིའི་རིག་པ་གྲུང་པོ་ཞིག་གྱུར་ར་ཡོད་ན་དེ་བས་ཀ་བོ་ང་དང་ད་རེས་ད་ཆོས་ཀྱི་སྦྱིན་པ་བཏང་ཁན་ནི་དེ་ལམ་བོ་ཁ་ནས་ཁོ་རིག་པ་གྲུང་པོ་སོང་ཁན་ནི་ཕན་ཐོགས་ཅན་ནི་དེ་བས་ན་འགྱུར་ཅེས་ཁག་པོ་ཡིན་ཀྱག། འོ་ད་གསུངས་པ་སང་ནི་ཆོས་ཀྱི་སྦྱིན་པ་ཁོ་ཚང་མའི་སང་རྒྱལ་ཤོས་ཡིན་ཞུ་ཁན་བོ་ལས་བཟང་པོ་ཞིག་གི་ཐོག་ཁྲིད་ཐུབ་ཁན་ཅན་ནི་ནུས་པའོ། འོ་ད་དེ་ནི་ཤེས་རབ་དང་འབྲེལ་ཡོད་ཁན་དེ་ནང་ནས་ཡང་རང་གཞན་སུ་དང་སུ་ཞིག་ཡིན་ན་ཡང་རང་ཐོས་པ་ཅོ་ཁན་ནི་འགྲོ། གཞན་ཐོས་པའི་ལམ་མ་འཇུག་བཅུག་ཁན་ནི་འགྲོ། དེ་ཚང་མ་ཤེས་རབ་འཕེལ་ཅེས་ཅན་ནི་རྒྱུ་ཞིག་ཡང་འགྱུར་ཡིན་པ་སང་ན་ད་དེ་བོ་ཚང་མའི་སང་ནུས་པ་ཆེན་མོ་ཡིན། རྩ་ཆེན་མོ་ཡིན་ཟེར་ཏེ་ད་གསུང་དགོས་ཤེས་ཅན་དེ་ཟུག་ཞིག་ཡིན་ཆེ་འདུག་བ། འོ་དེ་གསུངས་པ་ད་སྦྱིན་པའི་ནང་ནས་ད་རྒྱལ་ཤོས་པོ་ད་སང་ང་ད་ཆོས་ཀྱི་སྦྱིན་པ་ཟེར་ཏེ་དེ་བོ་ཡིན་ཀྱག། ད་ནི་དེ་སྟེང་ནས་ཁྱེར་ཏེ་ན་ད་འཁོར་བར་སྦྱིན་པ་ཟེར་ཀ་བོ་ཨ་བོ་ལ་དགོས་ཤེས་ཅན་ཅི་ཞིག་ཡིན་ནའང་ཚང་མ་སལ་དགོས་ཤེས་ཅན་ནང་དེ་ན་གཉིས་པ་སྙན་པར་སྨྲ་བ་ཞུ་ནོག། ད་སྙན་པར་སྨྲ་བ་ཟེར་ཁན་པའི་ཁ་མ་ཁག་ཆེན་མོ་ཡིན་ཀྱག། ཀ་བོ་ང་དང་དག་ས་སངས་རྒྱས་ཀྱི་གསུང་བ་མཛད་དེ་ཡོད་ཁན་ནི་གསུང་དྲི་མ་མེད་ཁན་བོ་ཡིན་ན། དེ་ནས་མི་ད་རེས་དེ་ཙོགས་བློ་རྣམ་དཔྱོད་ཅན་ནི་མི་ཞིག་གི་རྣམ་ཅོག་ག་ན་བཏང་ན་མཉམ་པོ་རང་བཞིན་ནས་ཁོ་སྙན་པར་སྨྲ་བ་ཞིག་ནང་ཁོའི་རྣམ་ཅོག་ག་ན་བདེན་པའི་རང་མ་ནས་འཛུལ་ཅེས་ཅན་ཅིག་ཀྱང་ཀྱང་མ་ནས་ཨི་བོ་རྣམ་ཅོག་ག་ན་འཛུལ་ལ་མི་རག་པ། ཨི་བོ་བདེ་མོ་ཚོར་ར་མི་རག་པ། ཨི་བོ་ཐད་ད་མི་རག་པ། ཨི་བོ་ང་དང་མ་ནས་འགྲིག་ག་མི་རག་ཟེར་ཅེས་ཤིག་མ་ནས་ཡོང་བ་མེད་ཀྱག། ཚང་མ་རྣ་བའི་བདུད་རྩི་ཡིན་གྱུར་ཏེ། མ་ནས་ཚང་མ་ཀ་བོ་ཁྱེར་ཏེ་ན་ཧ་གོ་ཅེས་དང་། དེ་མ་ཚད་པའི་ད་རུང་ང་དེ་བས་སང་མ་ཧ་གོ་དགོས་ཡིན་རག། དེ་བས་སང་མ་ཚོར་དགོས་ཤེས་རག་ཟེར་ཁན་ནི་བསམ་བློ་ཡོང་ཅེས་ཤིག་ཚགས་པ་ཆ་ཐུབ་ཅེས་ཅན་ཡོང་ཀྱག། འོ་དེ་སོང་པ་སང་ད་དེའོ་ང་དང་ད་རེས་མིའི་བློ་རྣམ་དཔྱོད་དང་འབྲེལ་ཡོད་ཁན་ནི་ཆོས་སི་དོན་དག་པོ་ཡིན་ཀྱག། ད་དེའོ་ཆོས་གཅིག་པོ་མེན་པ་ལ་ང་དང་འཇིག་རྟེན་ནི་མིའི་ཁྲོད་ཙོགས་ཤིག་ཡིན་ན་ཡང་དེ་བའི་ནང་ང་མི་ཡ་ཀ་བོ་ཁྱེར་ཏེ་ན་སྤེ་ར་བཏང་བཟོ་མ་བདེ་མོ། དེའི་ནང་ནས་ཡང་ང་དང་ནང་པ་སངས་རྒྱས་པའི་ཆོས་ཉམས་ལེན་ཅོ་ཁན་ཅིག་དང་ནང་པ་སངས་རྒྱས་པའི་ཆོས་སི་སྒོའི་ནང་འཛུལ་ཡོད་ཁན་ཅིག་ཡིན་ན། འོ་ད་དེ་ནི་བླ་མ་དཀོན་མཆོག་ཟེར་ཁན་ཅིག་ཡོད་ཁན་ཅིག་དགོས་ཤེས་མ་ཁག་ཆེན་མོ་ཡིན་ཀྱག། མི་མ་ནས་སྐུ་དྲག་ནང་ང་ཅན་ནང་མ་ནས་ཁོང་མ་མི་འདྲ་ད་ཅི་ཆོག་ག་རེ། རྒྱུད་པ་མི་འདྲ་མི་འདྲ་ཅན་ནི་མི་དྲག་པོ་ང་ཅན་ནི་རིགས་ཤིག་རྩི་ཁན་ཅིག་གི་ཡིན་ན་ཡང་འོ་ད་ནང་པ་སངས་རྒྱས་པའི་ཆོས་སི་སྒོ་ཞུགས་ག་ཡོད་ན་ནང་པ་སངས་རྒྱས་པའི་ཆོས་སལ་ཁན་ལ་གུས་ཞབས། ནང་པ་སངས་རྒྱས་པའི་ཆོས་པོ་མ་རྩ་ཆེན་མོ། འོ་དེ་དགོས་ཤེས་མ་ཁག་ཆེན་མོ་ཡིན་ཀྱག། དེ་ཕི་ཡ་ལུས་སི་ཐོག་ནས་གུས་ཞབས་གཅིག་པོ་མེན་པ་ལ་ངག་གི་ཐོག་ནས་གུས་ཞབས་དགོས་ཤེས་མ་ཁག་ཆེན་མོ་ཡིན་ཀྱག། མི་ཞིག་ག་ང་དང་སྤེ་ར་བཏང་བཟོ་ཁག་ཅན། དེ་ནས་ག་ཟུག་ཞལ་ཏ་སལ་བཟོ། ཡ་དེ་མ་ཚད་པའི་ང་དང་ད་ཞུ་བ་ཕུལ་བཟོ་ཅི་ཞིག་ཡིན་ན་ཡང་འཇིག་རྟེན་ན་ཞལ་ཏ་སལ་བཟོ་བདེ་མོ་མེད་ན་ཚིག་ཆུང་ཅིག་མ་ནས་མེད་ནའང་དེ་ན་ཚིག་ཆུང་བའི་བྱས་ཏེ་ང་དང་རི་འགུལ་ཐུབ་ཅེས་ཅན་ནི་ནུས་པ་ཡོང་ང་ཀྱག། འོ་དེ་སོང་པ་སང་ན་ང་དང་ཚིག་ཆུང་ཅིག་མ་ནས་མ་ཁུར་ནའང་དེའོ་མིའི་རྣམ་ཅོག་ག་ན་ཆ་ཅེས་ཅན་ནི་ཚིག་ཞིག། རྣམ་ཅོག་ག་ན་སོང་སྟེ་ཁོའི་སེམས་མི་ནང་ང་དེ་ནས་མ་ནས་སུན་པོ་མ་ནས་མི་ཆ་ཅེས་སི་ཚིག་བདེ་མོ་ཞིག་བཀོལ་དགོས་ཤེས་ཅན་པོ་མ་ཁག་ཆེན་མོ་ནང་ན་ཆེན་མོ་ཡིན་ཀྱག། དེ་སོང་པ་སང་ན་ད་ང་དང་སྟོན་པ་སངས་རྒྱས་ཤཱཀྱ་ཐུབ་པ་ཙོགས་ཤིག་ཡིན་ན་ཡང་ཁོང་ངི་དེ་ནི་ཁ་ཟུག་ང་དང་ཞལ་ཏ་སལ་བཟོ་ག་ཟུག་ཡིན་མིན་ཚང་མ་མ་ནས་ཀའོ་ང་དང་ཁར་ཇི་ཟ་ན་ག་ཟུག་ཟ་ཅན། སྤེ་ར་བཏང་ན་ག་ཟུག་བཏང་ཅན། མི་ཡ་ང་དང་ཐུག་ཟ་ན་རྣམ་འགྱུར་ག་ཟུག་བཏང་དགོས་ཤེས་དེ་རེ་རེ་ནས་བཅོས་ཏེ་འོ་ད་སངས་རྒྱས་བཅོམ་ལྡན་འདས་སི་དེ་ནི་ག་ཟུག་ང་དང་བསླབ་བྱ་མང་པོ་ཞིག་སལ་ལ་མཛད་དེ་ཡོད་དེ་ནོག། དེ་ནང་ནས་ཡང་ད་རེས་ང་དང་བསླབ་བྱ་ཅིག་ཅིག་དག་ས་གཞོན་པའི་བུ་མོ་ལེགས་སྐྱེས་མ་ཞུ་མཁན་པོ་ནང་དེ་ནས་རྩ་གསུང་བཀྲ་ཤིས་ཞུ་མཁན་ནི་ཁོང་གཉིས་ཀ་ལ་གཅིག་གཅིག་པོ་དེ་ནས་མ་ནས་རིགས་ཧ་ལས་ཤེས་སེ་དེ་དུས་ལ་རྒྱ་གར་ན་ཡོད་མཁན་རིགས་མཐོན་པོའི་བུ་མོ། འོ་དེ་ནས་ང་དང་རྩ་གསུང་བཀྲ་ཤིས་ཞུ་མཁན་པོ་དེ་དུས་སི་ནང་ང་གདོལ་པའི་རིགས་ཚང་མའི་ནང་ནས་རིགས་དམའ་ཤོས་གདོལ་པའི་རིགས། འོ་དེ་ཟུག་ཞིག་ཡོད་པ་སང་དེ་ནི་རིགས་རུས་སི་བར་ལ་ཡ་མིའི་ལྟ་སྟངས་ནང་མིའི་བསམ་སྟངས་འོ་མིའི་སྤྱོད་སྟངས་དེ་ཀུན་མ་ནས་སྤྱི་ཚོགས་དང་མཐུན་མ་ནས་མ་མཐུན་མཁན་ནི་མི་འདྲ་མི་འདྲ་ཡོད་པ་སང་ན་དེ་ནང་མཐུན་མཁན་ནི་དེ་ནང་ཙོགས་ཤིག་གི་གནས་སྟངས་ངན་པ་ཚང་མ་དེ་ནི་སངས་རྒྱས་ཤཱཀྱ་ཐུབ་པའི་ཀའོ་ང་དང་གཞོན་པའི་བུ་མོ་ལེགས་སྐྱེས་མའི་ཁྱོངས་ཏེ་ཡོད་མཁན་ནི་འབྲས་དཀར་པོ་ནང་འོ་ད་དེ་ནི་རྩ་གསུང་བཀྲ་ཤིས་ནང་ནས་ཁུར་ཁྱོང་མཁན་ནི་འབྲས་ནག་པོ་གཉིས་ཀ་བསྲེས་ཏེ་དེ་ནི་ང་དང་མ་ནས་ཐ་ལི་གཅིག་གཅིག་ཁ་བཏང་སྟེ་འདོན་བཅུག་མཁན་ནི་དེ་ཙོགས་པོ་བསླབ་བྱ་མ་བཟང་པོ་ནང་ནས་བཟང་པོ། དེ་མ་ཚད་པའི་ད་རུང་ང་དང་བཟའ་སྟངས་ག་ཟུག་བཟའ་དགོས་ཤེས། དེ་མ་ཚད་པའི་མི་ཡ་སྤེ་ར་བཏང་བཟོ་ག་ཟུག་བཏང་དགོས་ཤེས། དེ་ནི་གུས་ཞབས་ཅན་ནི་ཚིག། ཡུལ་ཡིད་དུ་ཡོང་ཅེས་ཅན་ནི་ཚིག། ཚིག་འཇམ་པོ་བདེ་མོ་ལགས་མོ་གསལ་པོ། འོ་ད་དེ་ཟུག་བཅོས་ཏེ་དེ་ནི་ང་དང་ད་ཅི་ཚང་མའི་ནང་ང་བདེ་མོ་བཅོས་ཏེ་ལབ་པ་མཛད་དེ་ཡོད་དེ་ནོག། འོ་ན་ཙོགས་ལ་དེ་ནི་ང་དང་མི་ཡུལ་ནས་སང་ཀ་བོ་ཁྱེར་ཏེ་ན་ང་དང་ཡུལ་ལི་འགོ་ཁྲིད་ཡིན་འགྲོ། ཆོས་སལ་མཁན་ནི་བླ་མ་ཡིན་འགྲོ། སུ་དང་སུ་ཞིག་ཡིན་ནའང་མི་ཕལ་པ་ཡིན་འགྲོ། ཡ་དེ་ནི་ང་དང་ཕྲུ་གུ་ཆུང་ཅིག་ཙོགས་ཤིག་ཡིན་ན་ཡང་མི་ཡ་སྤེ་ར་བཏང་བཟོ་བདེ་མོ་དགོས་ཤེས་མ་ཁག་ཆེན་མོ་ནང་ནས་ཆེན་མོ། དེ་ནང་ནས་ང་དང་རང་ནང་ཁང་པའི་ནང་ཡོད་མཁན་ནི་མི་ཆེ་མི་ཡོང་ལ་ཆེ་རྟགས་བཅོས་ཏེ་སྤེ་ར་ལབ་ཅེས། རང་ནང་རང་ཆེ་རྟགས་མ་ནས་མ་བཅོ་བ། དང་དེ་རིང་དུས་ལ་ང་དང་བསམ་བློ་ག་ ཀ་བོ་ཁྱེད་ན་ཡེངས་ཆ་མཁན་པའི་བཞག་སྟེ་ཡིན་འགྲོ། གཅིག་ནི་གཉིས་ནི་ཧ་མ་གོ་མཁན་པའི་བཞག་སྟེ་ཡིན་འགྲོ། རང་ན་རང་ཆ་སྟག་བཏང་མཁན་མ་མང་པོ་ཡོང་འདུག་བ། ངས་ད་རེས་མོལ་པིན་ཟེར་ར་ཙོགས། དཔེར་ན། ངས་ད་རེས་གསུངས་པིན་ཟེར་ར་ཙོགས། དེ་མ་ཚད་པའི་དེ་ནས་ངས་གཟིགས་ས་མི་རུག། ཡ་དེ་ནས་དེ་ན་ཙོགས་ཁྱེད་ན་ང་དེ་ཙོགས་ཤིག་མོལ་ཅེས་མི་རག་ཟེར་ར་ཙོགས་སི་ཚིག་སྐོན། འོ་ད་ང་དང་བདེན་པའི་རང་ན་རང་ཆ་སྟག་བཏང་མཁན་ནི་ཚིག་འགྱུར་ཏེ་ཡོད་དེ་ནོག། སོང་པ་སང་ན་འོ་དེ་ཙོགས་ང་དང་ཚིག་མེན་པ་ལ་ཆ་སྟག་པོ་མི་གཞན་མ་བཏང་དགོས་ཤེས། རང་ང་དེ་ནས་ཆ་སྟག་བཏང་ན་ཀ་བོ་ཁྱེད་ན་སྤེ་ར་བཏང་མ་ཤེས་མཁན་ནི་གྲངས་འགྱུར་ར་ནོག། འོ་དེ་ཚང་མ་མ་ཁག་ཆེན་མོ་ཉག་ཅུ། སོང་པ་སང་ནི་ད་ཡིའུ་ང་དང་སྙན་པར་སྨྲ་བ་ཟེར་ཏེ་གསུངས་ན་མཉམ་པོ་རྣམ་ཅོག་ག་ན་སྙན་པོ་ཚོར་ཅེས་ཅན་ནི་ཚིག་ཞིག་གོ་གསུངས་ཀྱང་དོན་དག་པོ། ཅི་ཡ་ཞུ་ན་རྣམ་ཅོག་ག་ན་སྙན་པོ་ཅན་ནི་ཚིག་ཞིག་བཀོལ་ཉན་ན་མེད་ན་མི་ཚང་མ་སྣང་བ་སུན་པོ་ཆ་ནོག། དེ་བས་བཞག་སྟེ་སྤྱི་ཚོགས་གཅིག་ནང་གཅིག་འཁྲུག་ག་ནོག། འཛིང་མོ་བཏང་ཅེས་ཅན་ནི་རྒྱུ་འགྱུར་ར་ནོག། འཁྲུག་པ་ཆ་ཅེས་ཅན་ནི་རྒྱུ་འགྱུར་ར་ནོག། དགྲ་ལངས་ཅེས་ཅན་ནི་རྒྱུ་འགྱུར་ར་ནོག། སྤྱི་ཚོགས་སུ་ང་དང་སོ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 ་ཆ་ཅེས་ཅན་ནི་འཇིགས་སྣང་ཡོད་ཀྱག། འོ་དེ་སོང་པ་ཁྱོ་རང་ཡུལ་ལི་དཔོན་པོ་ཡིན་ནའང་ཚིག་བདེ་མོ་བཀོལ་དགོས་ཤེས་ཡིན་ནོག། ཁྱོ་རང་མགོའི་ཁ་འདུག་མཁན་ནི་བླ་མ་ཞིག་ཡིན་ནའང་དེ་ནི་ང་དང་ཚིག་འཇམ་པོ་ནང་ཞི་བ། ཡ་དེ་ནི་ང་དང་ནང་ཚང་ཞིག་ཡིན་ན་ཡོད་མཁན་ནི་རང་ཨ་ཕ་ཨ་མ་རང་ཨ་ནེ་ཨ་ཁུ་མ་ཆུང་། དེ་ན་ཙོགས་དེ་ནི་ང་དང་རང་ངི་ཕྲུ་གུ་རང་ངི་གྲོགས་གཞི་མ་སུ་དང་སུ་ཞིག་ཡིན་ན་ནང་ཚང་པའི་ནང་ཚིག་བདེ་མོ་བཀོལ་ན་མིའི་སེམས་མི་ནང་གོ་མ་ནི་ཚིག་བདེ་མོ་བོ་ཁོའང་བདེ་མོ་ཚོར་ཏེ་གདོང་པོའང་ཁྱེད་དེ་ན་ཁོའི་འཛུམ་ཆེན་ཅིག་ཐོན་ན་ནོག་བ། འོ་དེ་སོང་པ་སང་ནི་དེ་བས་མ་དགེ་བ་དགེ་མཚན་ཆེན་མོ་ཡོང་བ་ཀྱག། ཕན་ཐོགས་ཆེན་མོ་ཡོང་ཀྱག། སོང་པ་སང་ནི་སྙན་པར་སྨྲ་བ་གསུང་བ་མཛད་མཁན་པོ་དེ་ནི་བསྡུ་བའི་དངོས་པོ་བཞིའི་ནང་ནས་གཅིག་གཅིག་གྱུར་ཏེ་ཡོད་དོ་ནོག། གཉིས་པའོ། ད་དེའི་སྟེང་ནས་ཁྱེད་དེ་ན་ད་དོན་དང་སྤྱོད་པ་ཞུ་ནོག། ད་དོན་དང་སྤྱོད་པ་ཟེར་ན་མཉམ་པོ་དེ་ནི་ད་ང་དང་ཡིན། ད་ཆོས་ཤིག་སལ་ཅེས་ཅན་ཅིག་ཡིན་འགྲོ། ཡ་འཇིག་རྟེན་ནི་ལམ་མི་ཁ་ཁྲིད་ཅེས་ཅན་ཅིག་ཡིན་འགྲོ། ག་ཟུག་ཞིག་ཡིན་ནའང་ཚང་མ་ཁྱེད་དེ་ན་ཨང་འོས་པོ་ལ་བསྟུན་ཏེ་དེ་ནི་ང་དང་ཅོ་དགོས་ཤེས་ཅན་ཅིག་ཡིན་ནོག་ཞུ་ནོག། ཨང་འོས་སི་བསྟུན་དགོས་ཤེས་ཅན་ཅིག་ཅོ་དགོས་ཤེས་ཟེར་ན་མཉམ་པོ་ཨང་འོས་སི་མི་ཡ་ལྟས་ཏེ། དཔེར་ན་ང་དང་ཕྲུ་གུ་ཆུང་ཅིག་འདུག་ཟེར་ཏེ་ཁོ་ཨ་དེ་ནི་ག་ཟུག་ང་དང་སྤེ་ར་ཙོགས་ཤིག་བཏང་བསམ་ན་ཡང་ཁོ་ཨ་དེ་ནི་བླ་མ་བཀོལ་ཅེས་ཅན་ནི་ཚིག་ཞིག་བཀོལ་ཏེ་འགྲིག་ག་མ་ནོག། ཡང་དེ་འོང་། སོང་པ་སང་ནི་སྤེ་ར་བཏང་ཚུལ་ཙོགས་ཤིག་ཡིན་ན་ཡང་དེ་ན་ཀ་མི་བོ་ལ་བསྟུན་ཏེ་དེ་ནང་བསྟུན་པའི་ཞལ་ཏ་ཞིག་སལ་དགོས་ཤེས་ཅན། ཡ་དེ་ནས་དེ་མ་ཚད་པའི་ག་ཟུག་ཞིག་ང་དང་ཨང་འོས་སི་མི་ཡ་ང་དང་སྦྱིན་པ་བཏང་ཅེས་ཅན་ཅིག་ཡིན་འགྲོ། ཡ་ག་ཟུག་ཞིག་ཡིན་ནའང་དོན་དག་ལས་ཆེ་ཆུང་ཅི་དང་ཅི་ཞིག་སྤེལ་ལ་ཡོད་ན་ཡང་དེ་ཚང་མ་ཨང་བ་བསྟུན་ཏེ་བཏང་དགོས་ཤེས་ཅན་ཡིན་ནོག་གསུངས་ཀྱག། དཔེར་ན་ང་དང་ཆོས་སི་སྦྱིན་པ་ཞིག་སལ་ལ་ཡོད་ན་ཡང་མི་ཨང་འོས་སི་ཉན་མཁན་ནི་མི་ཡ་བསྟུན་ཏེ་དེ་ནས་ཆོས་སལ་དགོས་ཤེས་ཅན། དེའི་ནང་ནས་ཡང་དེ་ནས་མི་ཡ་དབང་པོ་རབ་འབྲིང་ཐ་མ་ཡོད་པ་སང་དེ་དང་དེ་བསྟུན་ཏེ་འོ་ད་ཆོས་ཟེར་ན་ཡང་དེ་ནས་དབང་པོ་རབ་ལ་ང་དང་ཡིན་ཆོས་ཟབ་པའི་ནང་ནས་ཟབ་པོ་བ་སོང་སྟེ་བཏང་ཅེས། འབྲིང་ལ་དེ་ནས་ཆོས་མ་ནས་མང་སྟེ་ཡང་ཟབ་པོ་མ་ཡིན་མཁན། ཐ་མ་ལ་མང་སྟེ་ཡང་དེ་ནས་ང་དང་ཟབ་པོ་མ་ཡིན་མཁན་ནང་ནས་ཟབ་པོ་མ་ཡིན་མཁན་མ་ལྷ་མོ་ནང་ནས་ལྷ་མོ་བཅོས་ཏེ་བཏང་དགོས་ཤེས་ཅན་ཁག་ཆེན་མོ་ནོག་གསུངས་སོ། འོ་ད་དེ་སོགས་པ་དོན་དག་ང་དང་ཅི་དང་ཅི་ཞིག་ཡིན་ནའང་རང་ངི་ཅོ་མཁན་ནི་ལས་པོ་ཨང་འོས་པ་བསྟུན་ཏེ་དེ་ནས་ཅོ་དགོས་ཤེས་ཅན་ཅིག་ཡིན་ནོག་ཟེར་ཏེ་ད་དེ་བོ་གསུངས་ཡོད་ཀྱག། ད་དེ་ནས་དེ་སྟེང་ནས་ཁྱེད་དེ་ན་དེ་ནས་དོན་དང་མཐུན་པ་ཞུ་ནོག་བཞི་པའོ། ད་དེ་ཙོགས་པོ་བཅོས་ན་མཉམ་པོ་དེ་ནས་ཅི་ནོག་ཞུ་ན་བདེན་པའི་ང་དང་ཨང་འོས་ལ་ང་དང་བསྟུན་ཏེ་ལས་ཅོ་མཁན་པོ་ཕན་ཐོགས་ཆེན་མོ་ཅན་ནི་ལས་ཤིག་འགྱུར་ར་ནོག། དགོས་པ་ཅན་ནི་ལས་ཤིག་འགྱུར་ར་ནོག། འོ་དེ་མ་ཚད་པའི་ཨང་འོས་ལ་བསྟུན་ཏེ་དེ་ལས་ཤིག་ཅོ་ཤེས་ཟེར་ན་དེ་བོ་བདེན་པའི་རང་ང་དང་ད་དོན་ལ་ཁོ་རང་ང་དང་ད་དགོས་ཤེས་ཡོད་མཁན་ནང་བཞིན་ནི་ཡོང་ནས་སང་བཏང་ཐུབ་པ་སང་དེ་ནི་དོན་དང་མཐུན་པ་ཙོགས་འགྱུར་ར་ཡོད་དེ་ནོག་ཟེར་ཏེ། འོ་དེ་ཚང་མ་ད་དོན་དག་པོ་ཁྱེད་དེ་ན་མཁོ་བར་བྱིན་པ། སྙན་པར་སྨྲ་བ། དོན་ལྟར་སྤྱོད་པ། དོན་དང་མཐུན་པ་གསུངས་ཟེར་ཏེ་དེ་ནི་དེ་མཛད་པ་ག་ཟུག་ཅིག་ནང་ཚང་མ་སངས་རྒྱས་བཅོམ་ལྡན་འདས་ཟེར་འོ་དེ་ཙོགས་ཀྱི་ང་དང་བསྡུ་བའི་དངོས་པོ་བཞི་ནང་འབྲེལ་ཡོད་མཁན་ནི་འོ་མཛད་པ་རྣམ་ཐར་ཅིག་སྐྱང་མཛད་དེ་ཡོད་དེ་ནོག། དེ་ཙོགས་སེ་བཞག་སྟེ་ སངས་རྒྱས་བཅོམ་ལྡན་འདས་ཞལ་བཞུགས་པའི་དུས་ལ་ཡང་རྒྱ་གར་རི་སྤྱི་ཚོགས་པོ་མ་འཇོག་བདེ་མོ་རང་མེད་དེ་ནོག། ཡིན་ན་ཡང་སངས་རྒྱས་ཤཱཀྱ་ཐུབ་པའི་དེ་ཚོགས་འདུལ་བའི་དངོས་པོ་བཞི་ནང་འབྲེལ་ཡོད་མཁན་ནི་མཛད་པ་རྣམ་ཐར་བསྐྱངས་པ་སང་ན་དེ་བས་རྒྱུད་དེ་འོ་ད་རྒྱ་གར་རི་གནས་སྟངས་ཀུན་ན་ཡང་མ་བདེ་མོ། མི་དང་མིའི་བར་ལ་ཡིན་འགྲོ། སྤྱི་ཚོགས་ནང་སྤྱི་ཚོགས་སི་བར་ལ་ཡིན་འགྲོ། རྒྱལ་ཁབ་ནང་རྒྱལ་ཁབ་བི་བར་ལ་ཡིན་འགྲོ། གྲོང་སྡེ་ནང་གྲོང་སྡེ་བར་ལ་ཡིན་འགྲོ། ཡུལ་ཡུལ་ལི་བར་ལ་ཡིན་འགྲོ། ཅི་ཚང་མའི་ནང་ང་འོ་ད་དེ་ཟུག་གི་སྤྱོད་ལམ་བཟང་པོ་ཞིག་ལྟ་ན་མཛད་པ་སང་ན་དེ་བས་རྒྱུད་དེ་འཇོག་བདེ་མོ་ནང་མ་རྒྱལ་ལ་སོང་སྟེ་ཡོད་དེ་ཀྱག། སོང་པ་སང་ན་འོ་དེ་ཚོགས་འདུལ་བའི་དངོས་པོ་བཞིའི་ཉམས་ལེན་ཚང་མ་ཁག་ཆེན་མོ་ནོག་གསུངས་ཀྱག་ད། འདུལ་བའི་དངོས་པོ་བཞི་ལ་སོགས་པ་ད་ཐབས་ཀྱི་ཆ་འདི་དག་ཡིན་ལ། ད་དག་ས་ཚགས་པ་ང་དང་ཡིན་དེ་ཚོགས་ཀའོ་དམིགས་མེད་ཡེ་ཤེས་དང་མ་འབྲེལ་མཁན་ནི་འོ་དེ་ཚོགས་གཞན་ལ་ཕན་ཅེས་ཅན། སྤྱི་ཚོགས་ལ་ཕན་ཅེས་ཅན། མི་མང་ལ་ཕན་ཅེས་ཅན། བསྟན་པ་ལ་ཕན་ཅེས་ཅན་ནི་དགེ་བ་དགེ་སྦྱོར་ལུས་ངག་ཡིད་གསུམ་མི་ག་ཟུག་ཞིག་ཡོད་ན་ཡང་འོ་དེ་ཚང་མ་ཁྱེར་ཏེ་ན་ག་ཅི་གྱུར་ཏེ་ཡོད་དེ་ནོག་ཟེར་ན་དམིགས་བྱ་བསོད་ནམས་ཀྱི་ཚོགས་གྱུར་ཏེ་ཡོད་དེ་ནོག་གསུངས་ཀྱག། ཡ། ད་དེ་སྟེང་ནས་ཡེ་ཤེས་ཀྱི་ཚོགས་ནི། དེ་དག་འཁོར་གསུམ་ཡོངས་དག་ཏུ་ཤེས་པ་ལ་སོགས་པ་ཤེས་རབ་ཀྱི་ཆ་འདི་དག་ཡིན་ཏེ། ད་གསུངས་པ་སང་གལ་ཏེ་སྐ་ད་རེས་ཁྱེད་རང་དམིགས་མེད་ཡེ་ཤེས་ཀྱི་ཚོགས་ཀ་འགྱུར་དགོས་ཤེས་ཡོད་ན། ད་རེས་སེ་ང་དང་བསགས་མཁན་ནི་དགེ་བ་ཚོགས་པོ་ལ་དགེ་བ་བསགས་མཁན་པོ་ང་ཡིན། བསགས་ཅེས་ཅན་ནི་དགེ་བ་འདི་ཡིན། བསགས་ཅེས་ཅན་པོ་བསགས་ས་བོ་འདི་ཡིན་བསམ་མཁན་ནི་དེ་ནི་བསམ་བློ་གསུམ་མ་ནས་མ་འབྲེལ་མཁན་ནི་དགེ་བ། ག་བོ་ཁྱེར་ཏེ་ན། དཔེར་ན་ང་དང་ད་རེས་སྦྱིན་པ་བཏང་མཁན་ཚོགས་ཤིག་དཔེ་བླངས་ཏེ་ཞུས་ན་སྦྱིན་པ་བཏང་ཅེས་ཅན་པོ་དངོས་པོ་ཨི་བོ་ཡིན། སྦྱིན་པ་བཏང་ས་བོ་ཁོ་ཡིན། བཏང་མཁན་པོ་ང་ཡིན་བསམ་མཁན་ནི་བསམ་བློ་ནང་མ་ནས་མ་འབྲེལ་བ། དེ་བཏང་མཁན་ནི་བསམ་བློ་ནང་མ་འབྲེལ་བ་ཟེར་ར་ན་མཉམ་པོ་ག་བོ་ང་དང་ཡིན། ད་སྦྱིན་པ་བཏང་ཅེས་ཅན་ནི་ཅ་ལག་པོ་ཨི་ཙོགས་ཤིག་དེ་ནི་ཅ་ལག་རང་བཞིན་ཅིག་ཡོད་བསམ་མཁན་ནི་བསམ་བློ་མེད་མཁན་ཞུ་ནོག། དེ་བཏང་སའི་ཡུལ་བོའང་ཁྱེར་ཏེ་ན་ཁོ་མ་ནི་རང་བཞིན་ནི་ཡོད་བསམ་མཁན་ནི་བསམ་བློའང་ཤུགས་ཆེན་མོ་མ་འབྲེལ། དེ་ནང་ནའང་ངོ་མ་བོ་རང་ངི་བཏང་མཁན་ནི་རང་ངི་བསམ་བློའི་ནང་ང་རང་དེ་ནི་ང་དང་ང་ཟེར་མཁན་ཅིག་འགྲུབ་སྟེ་ཡོད། ང་ཡིན་བསམ་མཁན་ནི་དྲན་ལང་ལང་པོ་མང་སྟེའང་དེ་ནི་ཅ་ལག་གི་ཐོག་ག་ཤུགས་ཆེན་མོ། མང་སྟེའང་དེ་ནི་ང་དང་སྦྱིན་པ་བཏང་སའི་ཨ་བོ་སི་ཐོག་ག་ཤུགས་ཆེན་མོ་ང་རང་འབྲེལ་ཏེ་སོང་སྟེ་འོ་ད་དེ་ཚོ་བདག་འཛིན་ནི་སེམས་ནང་འབྲེལ་ཏེ་ཆ་ན་འོ་དེ་བོ་མ་འདོད་མཁན་ཡིན་ཀྱག། དེ་སོང་པ་སང་ན་དེ་ཚོ་ང་དང་བཏང་སའི་ཨ་བོ་སི་སྦྱིན་པ་ཕུལ་སའི་ཡུལ་ཡིན་འགྲོ། སྦྱིན་པ་བཏང་ཅེས་ཅན་ནི་ཅ་ལག་ཡིན་འགྲོ། དེ་ཚང་མ་གཉིས་ཀའི་ནང་ང་མེད་པ། ང་ནང་མ་འབྲེལ་མཁན། དེ་ནང་ན་ངོ་མ་བོ་རང་ཟེར་མཁན་པོ་ཁོ་རང་རང་བཞིན་ནི་མ་གྲུབ་མཁན་ནི་བསམ་བློ། བདག་ཏུ་མ་གྲུབ་པའི་བསམ་བློ། བདག་ཁོ་རང་རང་བཞིན་མ་ནས་མ་གྲུབ་མཁན་ཅིག་ལ་བཏང་ཅེས་དངོས་པོ་ཨི་བོ་ཡིན། བཏང་མཁན་པོ་ཨི་བོ་ཡིན། བཏང་ས་ཨི་བོ་ཡིན་ཟེར་མཁན་ཅིག་མི་རུག་བསམ་མཁན་ནི་ད་འཛིན་པ་མ་ནས་མེད་མཁན་ནི་སྦྱིན་པ་ཅིག་བཏང་ཐུབ་པ་ཡོད་ན། ཚུལ་ཁྲིམས་ཅིག་སྲུང་ཐུབ་པ་ཡོད་ན། ངག་གི་ཁ་ནས་ཡང་དགེ་བ་རྒྱལ་ལ་ཅིག་བསགས་ཐུབ་པ་འགྲོ། དེ་ཚོགས་ལུས་ངག་ཡིད་གསུམ་མི་བྱ་བ་ཅི་དང་ཅི་ཞིག་ཡིན་ན་ཡང་འོ་དེ་ཚང་མ་དམིགས་མེད་ཡེ་ཤེས་ཀྱི་ཚོགས་ཟེར་མཁན་པོ་གྱུར་ར་ནོག། ཅི་ཡ་ཟེར་ན་ཁྱོད་རང་བདག་འཛིན་ནི་སེམས་དང་མ་འབྲེལ་མཁན་ནི་ཀའོ་བདག་འཛིན་ནི་གཉེན་པོ་བདག་མེད་རྟོགས་པའི་ཤེས་རབ་ཞུས་ཏེ། འོ་ད་དེ་ཚོགས་ང་དང་བདག་མི་རུག་བསམ་མཁན་ནི་བསམ་བློ། བདག་རང་བཞིན་མ་གྲུབ་ཀ་བསམ་མཁན་ནི་བསམ་བློ་ནང་འབྲེལ་ཏེ་ཤེས་རབ་པའི་བློའི་རྣམ་དཔྱོད་དང་འབྲེལ་ཡོད་མཁན་པའི་ཤ་ཟེར་ཁྱོད་རའི་དགེ་བ་རྒྱ་ཆེན་མོ་ཙམ་ཞིག་བསགས་ཐུབ་པ་ཡོད་ན་ཡང་འོ་དེ་ཚང་མ་དམིགས་མེད་ཡེ་ཤེས་ཀྱི་ཚོགས་ཟེར་མཁན་པའི་ནང་བཏང་དགོས་ས་ནོག་གསུངས་ཡོད་ཀྱག། དེ་སྐྱོད་པ་སང་ན་ད་དེ་ལྟར་ཚོགས་གཉིས་བསགས་པས། ད་དམིགས་བྱ་བསོད་ནམས་ཀྱི་ཚོགས་དང་དམིགས་མེད་ཡེ་ཤེས་ཀྱི་ཚོགས་གཉིས་བསགས་མཁན་པའི་བཞག་སྟེ་རང་གི་རྒྱུད་ལ་བྱང་ཆུབ་ཀྱི་སེམས་ཀྱི་སྟོབས་སྐྱེ་བ་ཡིན་ནོ། འོ་ད་དེ་ནི་དེ་ཚོགས་གཉིས་པོ་ཤུགས་ཆེན་མོ་བསགས་ཐུབ་མཁན་པའི་ནུས་པ་བའི་བཞག་སྟེ། རང་གི་སེམས་ཀྱི་རྒྱུད་ལ་ཡོད་མཁན་ནི་བྱང་ཆུབ་ཀྱི་སེམས་རིན་པོ་ཆེ་ཟེར་མཁན་པོ་དེ་ན་ནུས་པ་ཤུགས་ཆེན་མོ་ནང་ན་ཤུགས་ཆེན་མོ། གོང་འཕེལ་ལས་ནང་ན་གོང་འཕེལ་སྟོབས་ཆེན་མོ། གཟི་བརྗིད་ཆེན་མོ། འོ་ད་དེ་ནི་ང་དང་མ་ཧ་ལས་ཤེས་སི་ད་མ་ནི་ཁོའི་ནང་ང་ཡོན་ཏན་ཁྱད་ཆོས་མ་མང་པོ་ནང་ན་མང་པོ་ཞིག་ལྡན་ཏེ་ཡོད་མཁན་ཡོང་ཐུབ་པ་ནོག་ཟེར་ཏེ་གསུངས་ཀྱག། སྐྱེ་བ་ཡིན་ནོ། དེས་ན་ཚོགས་གཉིས་པོ་དེ་རྟག་ཏུ་བསགས་ཤིང་འོ་ད་དེ་ཟུག་ཡིན་མཁན་པའི་བྱས་ཏེ། ག་བོ་ང་ཏང་ཡིན་བསོད་ནམས་མའི་ཚོགས་ནང་ཡེ་ཤེས་ཀྱི་ཚོགས་གཉིས་ཀའི་བྱས་ཏེ། ག་བོ་ད་དམིགས་བཅས་བསོད་ནམས་ཀྱི་ཚོགས་ཀྱི་དགེ་བའི་བྱས་ཏེ་ལྷ་མིའི་གོ་འཕང་ཐོབ་ཐུབ་བ་ནོག། དམིགས་མེད་ཡེ་ཤེས་ཀྱི་དགེ་བའི་ཚོགས་ཀྱི་བྱས་ཏེ་དེ་ནི་ང་ཏང་ལྷ་མི་ཙམ་མ་ཡིན་པ་ཐར་པ་ཙམ་མ་ཡིན་པ་ཐམས་ཅད་མཁྱེན་པའི་གོ་འཕང་རིན་པོ་ཆེ་ཐོབ་ཐུབ་ཅེས་ཅན་ནི་རྒྱུ་ངོ་མ་བོ་དེ་བས་ཅོ་འ་ནོག། ཅི་ཡ་ཞུ་ན་ང་ཏང་འཁོར་བ་ལ་འཁོར་ཅེས་ཅན་ནི་སེམས་པོ་བདག་འཛིན་ནང་འབྲེལ་ཡོད་མཁན་ནི་སེམས་པོ་ཡིན་བྱས་ཏེ་ཡོང་ཀྱག། དེ་གཙོ་བོ་བདག་འཛིན་ནང་འབྲེལ་ཡོད་མཁན་ནི་སེམས་པོ་མེད་མཁན་ཅོ་ཅེས་ལ་བདག་མེད་རྟོགས་པའི་ཤེས་རབ་ཟེར་མཁན་པོ་སྐྱེ་དགོས་ས་ཀྱག། འོ་དེ་ཤེས་རབ་པོ་འཁོར་གསུམ་རྣམ་པར་མི་རྟོག་པའི་ཡེ་ཤེས་ཀྱི་རྩིས་ཟིན་པའི་ཚོགས་བསགས་པ་དེའི་ནུས་པ་ལ་བརྟེན་ཏེ་སྐྱེད་ཀྱག་སོང་པ་སང་ན་འོ་དེ་ཙོགས་པོ་དེ་ནི་ང་ཏང་ཚོགས་གཉིས་པོ་དུས་རྒྱུན་དུ་བསགས་དགོས་ས་ནོག། དེ་མ་ཚད་པས་ནི་ང་ཏང་ཐ་ན་ད་མ་ནི་དུས་རྒྱུན་དུ་བསགས་མ་ཐུབ་པ་མ་ཚད་པའི་གལ་ཏེ་སྐྱ་ཁྱོད་རང་མ་ནི་ཞག་ཞིག་ཙོགས་ཤིག་ཡིན་ནོག་འུ་ཐུག་ན། སྔགས་ཐུང་ཞིག་འདོད་པ་ཡང་ཚོགས་གཉིས་ཚང་དུ་བཏུབ་པས། ཁྱེད་རང་མ་ཎི་ཕྲེང་སྐོར་གཅིག་གཅིག་མ་ཎི་བཏོན་ན་མེད་ན་ཡང་དེ་བས་ན་ང་ཚོགས་གཉིས་ཀ་ཚང་བཅུག་ཞུ་ནོག། ད་ག་ཟུག་བ་ཚང་བཅུག་ཡིན་ཟེར་ན་མཉམ་པོ་མ་ཎི་ཕྲེང་སྐོར་གཅིག་བཏོན་ན་མཉམ་པོ་མགོ་མ་ང་ཏང་མགོ་བ་སྐྱབས་འགྲོ་སེམས་བསྐྱེད་བཏོན། སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་ནི་སྐྱབས་སུ་མཆི། བདག་གིས་སྦྱིན་སོགས་བགྱིས་པའི་བསོད་ནམས་ཀྱིས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག། དེའོ་ནང་ང་སྐྱབས་འགྲོ་སེམས་བསྐྱེད་གཉིས་ཀ་ཀྱག། ད་དེ་ནི་ནང་ད་རུང་ཁྱེད་རང་སེམས་བསྐྱེད་པོ་ད་ང་ཏང་ཡིན་དག་ས་ཚད་མེད་བཞི་སྒོམ་མིན་བསམ་ན། མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་བདེ་བ་དང་བདེ་བའི་རྒྱུ་དང་ལྡན་པར་གྱུར་ཅིག། སྡུག་བསྔལ་དང་སྡུག་བསྔལ་གྱི་རྒྱུ་དང་བྲལ་བར་གྱུར་ཅིག། སྡུག་བསྔལ་མེད་པའི་བདེ་བ་དང་མི་འབྲལ་བར་གྱུར་ཅིག། ཉེ་རིང་ཆགས་སྡང་གཉིས་དང་བྲལ་བའི་བཏང་སྙོམས་ལ་ཡུན་རིང་དུ་གནས་པར་གྱུར་ཅིག་གསུངས་སོ། ད་ང་ཏང་བྱམས་པ་ཚད་མེད། སྙིང་རྗེ་ཚད་མེད། དགའ་བ་ཚད་མེད། བཏང་སྙོམས་ཚད་མེད་གསུངས་སོ། དེ་བཞི་བོ་སྒོམ་ཚར་བའི་སྟེང་ནས་དེ་ནི་སྐྱོན་གྱིས་མ་གོས་སྐུ་མདོག་དཀར། རྫོགས་སངས་རྒྱས་ཀྱིས་དབུ་ལ་བརྒྱན། ཐུགས་རྗེ་ཅན་གྱིས་འགྲོ་ལ་གཟིགས། སྤྱན་རས་གཟིགས་ལ་ཕྱག་འཚལ་ལོ་གསུངས་སོ། དེ་ནི་སྤྱན་རས་གཟིགས་ལ་གསོལ་བ་བཏབ། གསོལ་བ་བཏབ་སའི་སྟེང་ནས་རང་གི་མདུན་ལ་སྤྱན་རས་གཟིགས་ཕྱག་བཞི་པ། ཕྱག་གཉིས་ཐལ་མོ་སྦྱར་ཏེ་ནོར་བུ་བསྣམས་ཏེ་ཡོད་མཁན། ཕྱག་གཡས་པའི་ཤེལ་དཀར་གྱི་ཕྲེང་བ་དང་ཕྱག་གཡོན་པའི་ནང་ང་མེ་ཏོག་པདྨ་བསྣམས་ཏེ་ཞལ་འཛུམ་ཞིག་གིས་ཁྲ་ལམ་མེ་རང་གི་མདུན་ལ་ཡོད་མཁན་པོ་རྒྱ་ལ་བཅོས་ཏེ་གསལ་བཏབ་སྟེ་འོ་ཞབས་སྐྱིལ་ཀྲུང་དང་བཅས་ཏེ་འོ་ད་དེ་ནི་ང་ཏང་སྐུ་མ་ནི་མཚན་དཔེའི་རང་བཞིན་ཅན་ཧ་ལས་ཤེས་སེ་དེ་ནི་མ་ནི་མཛེས་པོ་ལྡེ་མོ། ད་ལྟས་ཏེ་མང་པོ་ཞིག་ལྟས་ཏེ་ཁྱེར་ན་ཧ་ལམ་ཞིག་ནི་འཕགས་པ་སྤྱན་རས་གཟིགས་ཀྱི་མ་ནི་གསུང་བྱོན་མི་ཡོང་སེ་ཧེ་བསམ་མཁན་ནི་དེ་ཟུག་གི་ཡིད་དུ་འོང་བ་ཞིག་རང་གི་མདུན་ལ་ཡོད་མཁན་པོ་རྒྱ་ལ་བཅོས་ཏེ་བསྒོམས་ཏེ་ནང་། ད་དེ་ནི་རང་གི་སྙིང་གའི་དཀྱིལ་ལ་དེ་ནི་ཧྲཱིཿ་དཀར་པོ་ཡོད་མཁན་པོ་དེ་བའི་ཀ་པདྨའི་གདན་ནི་ཁ་ཡིན་འགྲོ། ཟླ་བའི་གདན་ཡིན་འགྲོ། ཉི་མའི་གདན་ཡིན་འགྲོ། དེ་བའི་ཀ་དེ་ནི་ང་ཏང་ཧྲཱིཿ་དཀར་པོ་ཡོད་མཁན་ཞིག། འོ་དེ་བོ་ལ་དེ་ནི་གཟུངས་སྔགས་ཡི་གེ་དྲུག་མ་ཨོཾ་མ་ཎི་པདྨེ་ཧཱུྃ་ཟེར་མཁན་པོ་དེ་ནི་གཡས་སྐོར་ནས་སྐོར་ར་བཏང་ཡོད་མཁན་ཞིག་སྒོམ་དགོས་ས་དེ་ཡང་ད། དེ་ནི་རང་གི་སྙིང་གའི་དཀྱིལ་མ་བསྒོམས་ཏེ་དེ་ནི་ཨོཾ་མ་ཎི་པདྨེ་ཧཱུྃ། ཨོཾ་མ་ཎི་པདྨེ་ཧཱུྃ། ཨོཾ་མ་ཎི་པདྨེ་ཧཱུྃ་ཟེར་ཏེ་རང་གི་ད་ང་ཏང་གཟུངས་སྔགས་ཡི་གེ་དྲུག་མ་བོ་འདོན་ན་མཛད་ད་ན་མཉམ་པོ་སེམས་པ་བོ་ཡེངས་ས་མེད་ཀྱག། རང་གི་སེམས་པ་བོ་ཕི་ལོག་པ་ཙམ་ཞིག་མ་ཡེངས་པ་སེམས་རང་གི་གཟུགས་པོ་ནང་འབྲེལ། སེམས་རང་གི་རྩ་ནང་འབྲེལ། རླུང་ནང་འབྲེལ་ལ་ན་རང་གི་སེམས་ལ་ཞི་བདེ་ཡོང་ཅེས་ཅན་ནི་ཐབས་ལམ་ཀུན་ནི་ཁ་གནས་ཐུབ་པ་ཡོད་ཀྱག། སོང་པ་སང་དེ་ཟུག་ཞིག་གི་ཐོག་ནས་ང་ཏང་གཟུངས་སྔགས་ཡི་གེ་དྲུག་མ་རྒྱ་ལ་བཅོས་ཏེ་བཏོན་ཙ་ན། ད་དངོས་གཞིའི་གཟུངས་སྔགས་ཡི་གེ་དྲུག་མ་བགྲངས་པའི་གནས་སྐབས་ལ། འོ་ད་དེ་ནས་འཕགས་པ་སྤྱན་རས་གཟིགས་ཟེར་ཏེ་སྒོམ་ཅེས་ཅན་ནང་འོ་སེ་དམིགས་བསལ་ཅིག་རང་བཞིན་གྲུབ་སྟེ་ཡོད་མཁན་ཅིག་ནི་མི་རུག། ཡ་དེ་ནས་ང་རང་ཡིན་ནའང་འཕགས་པ་སྤྱན་རས་གཟིགས་སྒོམ་མཁན་ནི་ང་རང་རང་བཞིན་གྲུབ་མཁན་ཅིག་ནི་མི་རུག། དེ་ནས་ངས་སྔགས་བཏོན་ཏེ་ཡོད་མཁན་བོའང་རང་བཞིན་ནི་ཁོ་རང་གྲུབ་སྟེ་ཡོད་མཁན་ཅིག་ནི་མི་རུག། ད་དམིགས་པ་ཅོ་ཅེས་ཅན་ཅི་ཚང་མ་རང་བཞིན་ནི་གྲུབ་སྟེ་མི་རུག། རང་བཞིན་གྲུབ་སྟེ་མེད་ན་ཡང་། འོ་ད་ང་ཏང་དམིགས་པ་ཅོ་རྒྱུ་འདུག། དགེ་བ་ཅོ་རྒྱུ་འདུག། སྔགས་བགྲང་རྒྱུ་འདུག། གསལ་འདེབས་རྒྱུ་འདུག་བསམ་སྟེ། འོ་གསལ་བཏབ་ཅེས་ཡོད་ན་ཡང་རང་བཞིན་གྲུབ་སྟེ་མེད་ཀྱག། རང་བཞིན་གྲུབ་སྟེ་མེད་ན་ཡང་རང་བཞིན་མ་གྲུབ་པའི་ཐོག་ནས་གསལ་བཏབ་རྒྱུ་འདུག། རང་བཞིན་མ་གྲུབ་པའི་ཐོག་ནས་དགེ་བ་བཅོ་རྒྱུ་འདུག། རང་བཞིན་མ་གྲུབ་པའི་ཐོག་ནས་དམིགས་པ་བཅོ་རྒྱུ་འདུག་བསམ་སྟེ་འོ་ད་དེ་ཟུག་ཞིག་དྲན་ཤེས་དང་མཉམ་པོ་འབྲེལ་ཏེ། ང་དང་དགེ་བ་ཙམ་ཞིག་རང་ཡིན་ད་དམིགས་མེད་ཡེ་ཤེས་དང་འབྲེལ་ཡོད་མཁན་ནི་ཤེས་རབ་དང་འབྲེལ་ཡོད་མཁན་ནི་དགེ་བ་ཙམ་ཞིག་བསགས་ཐུབ་ན་ཡང་འོ་དེ་བོ་མ་ཁག་ཆེན་མོ་ནོག་ཞུ་ནོག་ད། ཧོ་སོང་པ་སང་ད་ཐ་ན་སྔགས་ཐུང་ཞིག་འདོད་པ་ཡང་ཚོགས་གཉིས་དང་འབྲེལ་ཡོད་མཁན་ཅིག་ཁྱོད་རང་བསགས་དགོས་ས་ནོག། སྔགས་པའང་འོ་དེ་བོ་མ་ཁག་ཆེན་མོ་ཀྱང་འཇུག། ད་དེ་སྟེང་ནས། ཐུན་ཚོད་ཀྱི་ནང་ཁོངས་སུ་ཡང་ལན་རེ་བསགས་པར་བྱའོ། ད་ང་དང་རང་རང་སོ་སོ་ཐུན་ས་ལ་མཛད་མཁན་ཡོད་ཀྱག། འོ་དེ་བའི་ནང་ལ་ཡང་དོན་དག་པོ་ཚོགས་གཉིས་རྫོགས་དགོས་ས་ནོག། ཚོགས་གཉིས་དང་འབྲེལ་ཡོད་མཁན་ཅིག་ཁྱོད་རང་ཁ་འདོན་དགེ་སྦྱོར་ཅིག་བཅོ་ཡ་ནང་ཚོགས་གཉིས་དང་འབྲེལ་ཡོད་མཁན་ཅིག་དེ་ནང་ནས་ཡང་ཁག་ཆེ་ཤོས་པོ་ཁྱོད་རང་ཤེས་རབ་དང་འབྲེལ་ཡོད་མཁན་ཅིག་བསགས་དགོས་ས་ནོག་གསུངས་ནོག། ཤེས་རབ་དང་འབྲེལ་ཡོད་མཁན་ཅིག་ཁ་ཏོན་བཅོ། ཤེས་རབ་དང་འབྲེལ་ཡོད་མཁན་ནི་དགེ་བ་དགེ་སྦྱོར་བཅོ་གསུངས་ཀྱང་ཤེས་རབ་དང་འབྲེལ་ཡོད་མཁན་ནི་དགེ་བ་དགེ་སྦྱོར་ཅིག་ནང་ཁ་ཏོན་ཅིག་མཛད་ད་ན་ཅིའི་ཕི་ཡ་ཁག་ཆེན་མོ་ཆ་རྐྱེན་ཡོང་ཅེས་ནོག་ཞུ་ན་དེ་ཤེས་རབ་པོ་ཐོབ་ཅེས་སི་ཕི་ཡ་ཐོས་པའི་ཤེས་རབ་བསམ་པའི་ཤེས་རབ་སྒོམ་པའི་ཤེས་རབ་གསུངས་ཏེ་འོ་ད་དེ་ཐོས་བསམ་སྒོམ་གསུམ་བཅོས་ཏེ་དེའི་ཐོག་ནས་དེ་བོ་རྒྱུ་དེ་ཁྱོད་རང་སེམས་མི་ནང་གོ་བ་ཤེས་རབ་ཤུགས་ཆེན་མོ་འཕེལ་ལ་ཀྱང་གསུངས་པ་སང་ཐུན་ཚོད་ཀྱི་ནང་ཁོངས་སུ་ཡང་ལན་རེ་བསགས་པར་བྱའོ། ཚོགས་གཉིས་ཚོགས་ཀྱི་གཏམ་ལས་ཀྱང་ད་ཚོགས་ཀྱི་གཏམ་ཞུ་མཁན་ནི་ཕྱག་དཔེ་ནང་དེ་རིང་བདག་གིས་བསོད་ནམས་དང་། ཡེ་ཤེས་ཚོགས་ནི་གང་བྱས་དང་། སེམས་ཅན་ཕན་པར་གང་བྱ་ཞེས། བྱང་ཆུབ་སེམས་དཔས་རྟག་ཏུ་བསམ། ཞེས་གསུངས་སོ། ད་དེ་རིང་ང་ཁྱེར་ཏེ་ན་བསོད་ནམས་ཀྱི་ཚོགས་དམིགས་པ་བཅོས་ཏེ་བསོད་ནམས་ཀྱི་ཚོགས་ཙམ་ཞིག་བསགས་ཏེ་ཡོད་མཁན་དང་། དེ་ནས་ངའི་དམིགས་པ་མ་ནས་མེད་མཁན་ད་རེས་སི་ང་དང་གསལ་འདེབས་བཅོ་བའི་གནས་སྐབས་ནང་བསམ་བློ་བཏང་ཅེས་ཤིག་ཡོད་ད། འོ་རང་བཞིན་མ་ནས་མ་གྲུབ་མཁན་ནི་བསམ་བློ་ནང་འབྲེལ་ཡོད་མཁན་ནི་ད་དེ་ཚོགས་པའི་ཤེས་རབ་ནང་འབྲེལ་ཡོད་མཁན་ནི་ཡེ་ཤེས་ཀྱི་ཚོགས་ཙམ་ཞིག་གང་ནང་ག་ཟུག་ཞིག་བསགས་ཏེ་ཡོད་ན་ཡང་། དེ་ཀུན་ནི་སེམས་ཅན་ཙམ་ཞིག་ཡོད་མཁན། ནམ་མཁའི་མཐར་ཐུག་གྱུར་པ་ཇི་ཙམ་པ། སེམས་ཅན་མ་ལུས་མཐའ་ཡང་དེ་བཞིན་ཏེ། ཇི་ཙམ་ལས་དང་ཉོན་མོངས་མཐར་གྱུར་པ། བདག་གི་སྨོན་ལམ་མཐའ་ཡང་དེ་ཙམ་མོ། ཟེར་ཏེ་འོ་ད་དེ་ནི་སྤྱོད་འཇུག་གི་སྨོན་ལམ་ནང་གསུང་བ་མཛད་མཁན་ནང་བཞིན་ནི། ནམ་མཁའ་གར་ཁྱབ་སེམས་ཅན་གྱིས་ཁྱབ། དེ་དག་གར་ཁྱབ་ལས་དང་ཉོན་མོངས་པས་ཁྱབ། དེ་གར་ཁྱབ་སྡུག་བསྔལ་གྱིས་ཁྱབ། སྡུག་བསྔལ་བོ་སུ་ཞིག་ཡིན་ནའང་དགོས་ཤེས་མེད་པ། བདེ་བ་བོ་སུ་ཞིག་ཡིན་ནའང་དགོས་འདོད་ཡོད་པ་སང་དེ་ཚང་མ་ལ་བདེ་བའི་ཉི་མ་ཤར་ཤིག་གེ། དེ་ཚང་མ་ལའང་སྡུག་བསྔལ་དེ་ནི་ང་དང་མིང་ཙམ་ཡང་མ་ཡོང་ཤིག་གེ་བསམ་མཁན་ནི་ད་དེ་ཚོགས་པའི་བསམ་པ་སེམས་བསྐྱེད་ནང་འབྲེལ་ཡོད་པ་སང་དེ་ནི་སེམས་བསྐྱེད་ནང་འབྲེལ་ཡོད་མཁན་ནི་མཐའ་ཡས་པའི་སེམས་ཅན་ཐམས་ཅད་ལ་ཕན་ཐུབ་ཅེས་ཅན་ནི་ནུས་པ་ཡོད་མཁན་ནི་དེ་རིང་ངས་ལས་ཀ་ཟུག་ཞིག་བསགས་ཏེ་ཡོད་ན་ཡང་དེ་བོ་ངས་བསགས་ཚར་ཏེ་ཡིན་ཟེར་ཏེ་ད་དེ་བོ་གསུངས་ཀྱང་གང་ཞེས་བྱ། བྱང་ཆུབ་སེམས་དཔས་རྟག་ཏུ་བསམ་མོ་ཟེར་ན་དེ་ནི་རྒྱལ་བའི་སྲས་འོ་དེ་ནི་བྱང་ཆུབ་སེམས་དཔའ་གུན་ནི་དུས་རྒྱུན་དུ་དེ་ཚོགས་ང་དང་དམིགས་པ་ནང་འབྲེལ་ཡོད་མཁན་ནི་དགེ་བ་རྒྱ་ཆེན་མོ་ཞིག་བསགས་མཁན་ཡིན་མཁན་ལ་དེ་ནི་དེ་ཟུག་ཞིག་གི་ཐུགས་བསམ་བཟང་པོ་ས་ལ་ཀྱང་ཐུགས་བསྐྱེད་བཟང་པོ་དེ་ཟུག་ཞིག་ཡོད་དེ་ནོག་ཟེར་ཏེ་འོ་ད་དེ་བོ་གསུངས་ཀྱང་ཞེས་གསུངས་སོ། འོ་དེ་གསུངས་པ་སང་ན་ད་དེ་རིང་ཉེ་ཞའོ་ནས་ཚོགས་བསགས་མཁན་མང་པོ་ཡོད་ཀྱག། ད་ང་རང་པོ་དེ་དེ་ནས་ཚོགས་བསགས་མཁན་མ་མང་པོ་ཡོད་ཀྱག། འི་ཚོགས་པ་འོ་ནས་ན་མི་མང་མང་པོ་འདུག། དེ་ནས་ཉེ་ཞ་ཚང་མ་ལ་ཐུགས་ཕན་གསོས་ན་བསམ་སྟེ་དེ་ནས་ཚོགས་བསགས་སྟངས་བསགས་ཚུལ་དེ་ཟུག་ཞིག་ཡིན་ནོག། ང་དང་མ་ཎི་ཞིག་བཏོན་ནའང་བཏོན་སྟངས་དེ་ཟུག་ཞིག་ཡང་བཏོན་དགོས་ས་ནོག། ཡ་ཁ་འདོན་དགེ་སྦྱོར་ཅིག་མ་ཎི་བཞག་སྟངས་བཅོ་ཡ་མེད་ན་ཡང་མཎྜལ་བཏོན་ན་འགྲོ། ཡ་དེ་ན་ང་དང་ཡིག་བརྒྱ་ས་ལ་འགྲོ། བླ་མའི་རྣལ་འབྱོར་ས་ལ་འགྲོ། བྱམས་སྙིང་རྗེ་སྒོམ་མ་འགྲོ། འོ་དེ་ནས་ཉེ་ཞའོ་ནས་ཅི་དང་ཅི་ཞིག་རང་རང་སོ་སོའི་ཡི་དམ་མི་ལྷ་ཞིག་བསྐྱེད་ད་ཡོད་ན་ཡང་བསྐྱེད་སྟངས་པོ་དེ་ཟུག་ཞིག་ཡ་བསྐྱེད་ཅིག་ཧེ། བསམ་བློ་བོ་དེ་ཟུག་ཞིག་ཡ་གཏོང་ཞིག་ཧེ་ཟེར་ཏེ་འོ་ད་དེ་ཚོ་ང་དང་སྐུལ་མའི་ཚུལ་ལ་དེ་རིང་ཚོགས་གཉིས་ནང་འབྲེལ་ཡོད་མཁན་ནི་བཞག་སྟེ་ད་དམིགས་པ་གསལ་འདེབས་བཅོ་ཅེས་སི་སྐོར་མང་ཉུང་ཅིག་དེ་ཟུག་ཞིག་དེ་རིང་འཕྲོས་ཐུགས་སེ་ཞུས་ཏེ་ཡོད་འཇུ། དེ་བོ་ཉེ་ཞའོ་ལ་ཐུགས་ཕན་གསོས་ན་བསམ་སྟེ་ཁག་ཅན་ནི་ཚུལ་ལ་ཞུས་ཏེ་ཡིན། འོ་དེ་ནི་དེ་རིང་གི་ཆོས་འབྲེལ་དེ་ཙམ་ཞིག་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།